ଆରେ, ଇଟା କାଣା କରୁଛୁ? ଇଟା ହଏ ଗୋ, ଆଲୁ ଚାଛୁଛେଁ, ନାଇଁ ଦେଖି ପାରବାର୍ କେଁ? ଚାଛୁଛେଁ କହେସି। ଆରେ ହେନ୍ତା ନି ଚାଛ୍। ଚାଛୁଛେଁ ବଏଲେ କେତେ ରେଟ୍ ହେଲାନ ଜାନିଛୁ? 30 ଟଙ୍କା ହେଲାନ ବୋ। 30, 30। 30 ଟଙ୍କା କେତେ ମେହନତ୍ କଲେ କମେଇ ହଉଛେ ଜାନିଛୁ? ବୁଆ ଦେଖ ରେ। ବାଇଟା ତ ତୋର୍ ଅଧା କେଜି ପଲେଇ ଗଲାନ। 15 ଟଙ୍କା ଗଲା। ଓ ଭାଇ, 15 ଟଙ୍କା ବଏଲେ ଇନେ ନେଇନ ରେ। ଆଠେ ଖାଲ୍ କୁଲେ ହେଲେ ପାଏବୁ କେଁ ହେ 15 ଟଙ୍କା। କେନ୍ତା ତ ଥୁଇ ଦେ ତୁ ବୋଲେ। ଏଇ ଗୋ ଭାନମନି। ଖାଇ ଆସ ଗୋ। ବା, ଇଟା କାଣା ରେ? ହଏ ଗୋ, ଇଟା ତୁମର୍ ଆଖି ନାଇଁ ଦେଖି ପାରବାର୍ କେଁ ଅଣ୍ଡା? ତୁମେ ତ ଭାଇ, କୁକୁରା ଅଣ୍ଡା ପାରଲା ବେଲେ ତାର୍ ଅଲଗାରୁ ବେଟି ଗୁଟା ଆନିଛୁ କେଁ ବୋଲୁଛେଁ। ଖାଲି ଡବକେଇ ଦେଇଛେ ଆର୍ ଖାଇ ଆସ ଗୋ ବୋଲି ଗୁଟା ଅଣ୍ଡାକେ ଧରେଇ ଦେଇଛେ। ହଏ ଗୋ, ନାଇଁ ଚାଛବ ବଏଲ ଯେ ତ ମୁଇଁ ନାଇଁ ଚାଛି, ସବୁ ସରି ଯାଉଛେ ବଏଲ ଯେ।